သူနဟုဘခဲနေမိဝဲကညောကွယ်လီလိုလားရေဒီယိုခရန်ကညောကေဆတ်ယဂရုဤမဆဝဲထီလကောဘူတော့ဒက်ကဝပူပနော့ခိုကေကောလဲအဟာဝလလုဘတာမဆနနောတိဖာနေလောဘခါတော့တဒူထောဝဲကညောကေဆတ်ယဂရုကရရဲ့တပညောတတူပါတော့အတဖီတမာဂေကလိုလလဘပွနေပဆက်ကလိုတိကွာဝဲကညောကေဆတ်ယဂရုမူတာခိုခီဆောဝီတီနေလောပကညောကေချတကရူအထောပဲ ਇਨੇ ပတာပညုန်မေဝရာပမေပတိဘလကျုကတခေါတလီနောဥရကလေဘလဘခကွာလာဝရတာစီဒိုအကလေလောဒီစောတာချကတော့ဝဲနေသုတလောကောနေပွားချနေရကိနေပသုဒမေပတိဘဥလောကောတာချကတော့လေခကွာလာတာတိကလေရကိအဝနေမေဒပဝဲပကညောကေချတကရူပတာဒီဥထောဘခရတာဒီဥရကညောကေချတကရူဟန်နေတတပတော့နေမေဝဒလေပဒဥရလေပိုလဒဲကောမေရာမောချကတော့ဒခိပတော့တော့ဒီကမေလေဖဲဥလကောကလပ်ဘီရောကဒူရကေကမီတီလေကောအပိနောဝတီရဖာနေတဲ့ block ခါပေမေရပဝတီရဖာလေမာတာလေပွာကလူကပတာတော်တိုင်မူလာလေပွာကလူကနေကတဲ့ဘလေးဘာချာနေကတော့လေပတနေကတဲ့ဗတာသဘလေးတော့ရတဲ့ချက်တော့တူဘွာလေပကေပူကတီရဖာဟာကောတော့ဒီပွာကတော့ပမာတိစေလပါခုနေဘဝတီရဖာပကလူလေပို့တော့တဟုတ်တာကေခါခါတော့ဖဲနေတော့ပတော်ပေါ်လာတာပကောဖိုလေကေကောကေဘာလေမေတီတာတီရဖာမေရပွာလေဟီလာတာလေတီကောတော့ပွာကလူကတော့ကေကောဟာကောလေမေကလီတီလတာပါပို့တာပတူရောဖဲပတူရံပေမတဲ့နေပစားတော့ကရောကရောခိကထုတ်ကောအဘခလေရရှိထကရုကရိုင်မနောအဝတိအတဖိတမတာဟုတကေမနောအဝဲပကတိကြလဲအမဝရမနိသစ်ဖတ်လေသစ်ဖတ်နေတော့မဝဲဒီလေလုံနာတူသစ်ဖောက်ဖို့လေတဲတဲနေပါလေပကတိကြဘူးမနောမေတဘလမေမလပမာတကောရလောလဒေကဝသစ်ဖတ်နေဒီလေပစရတကောတေတော့ဗတမီလကွာကျောနဝသစ်ဖတ်ဟိုးကေဘဒီနေဒီတော့လတဟာပုသကောဘတ်ကိုရီလောတာတာအပုတဖူးတော့တဖူးတကဒီပါတော့လောမေလဘတာလောလေကျိုးတဖလတော့ဖလနကေနေလတသေးတော့နေခေခေါ်ဟိနောကဝပပတိပောသာဒီတော့လတဘတူခရကေကလစချေထောလေပကောကလူကောဒဟိကဟိဘာဒီနေတော့လနီတုနီသောစိကောဝသစ်ဖတ်နေဟိုကေလချရလနီတုနီသောနေဝသစ်ဖတ်နေဘဝကညောကချေထောကလူနေပို့တော့တာဟုတ်တယ်လေတက်ကွေဝဒလီဟီဂျူကောနီတယ်လို့မတော်မမေပွဲလေဖဲလို့ကောကလတီတကိုတီတဖာနေပိုအိုဝဒတော့တဟရီလို့တာလေတောက်ကိုတဖူတော့ဘူးတပူစကောဘာကောတော့လေတဟရီလို့တာတောက်ဖို့တော့ပတနာပအခုတာတော့ပနေပါစကိုဝဒတချော့ထွဲလေတောက်အုပ်ကိုဒုဖထခိုတီတဖာနေပွာတကာတော့ကမေချစ်ပတပတဟုတ်တယ်လေပချော့ထွဲကတီတကိုတီတဖာနေတောက်ဖို့တပတူလို့ကွာဒီနေ့တော့လေမတော်လေနီတို့နီထောစစ်ကောနေပွဲပကညောကချတူရူအာကိနေတသဝိနေတဂျူနာချောတန်အိုမမာလို့ဒဘလဘလနေတဟိကိုဘာတဲ့ချောတော့လေနီတူနီထော်ရပကတူလောဘာတာဦးစိကောလေတီတဘေကောတဘေလေဘေဝဘလေဘမစိကောတာဟိုတာကေဘလဘလဒီအမေဘတာမတာလုခုလုကွဲတာသူကိတညောတော့ဘဝသေးပါဦးတော့ပတချာဘတာတာအော်တာအော်ပပကိပါပါဘတာသူပောသာစာတာအိုကိုတဖြူတော့တဖြူပခေတာမချေလွတ်မချေဘွားဘဝကတဲ့တဲ့ဘမတဲ့သေးပါအဝဲနေမေရပတာဟိုတာကေတခါစိကောလေပြေတော့တာကိတာဘာလေပတီတကိုသီရဖာအကောမေမေတဘလလေအဝဲနေရှက်ပြာနေပါနော်ခါရော်ဒီနေဒီတော့လေတဲ့ဝဘူသေးမေလေလေသူအိုလနေတကိမေကေသေးတာဖော်လာစမတကောနေအိုဒီလေမနအကလိုကလေးဖာနေရှက်ပြဝါချေပုံမပဖော်လိုဂျီလတ်ချေကလလတာဒီတော့အဝဲတိတဖာနေနေလေအပတော်ရဝဲနေကပြဟိမူဟိဒါလတာစိကောလေတဟိမူဟိဒါလတာပုန်နေခင်းနေပဝဲပတိတကိုတိတဖာလက်ကေကောကေဘာမေတိရာဟော်တေသေးစကောဘာတော့ပကူနေစကောပွာလုကမချေပဖော်လိုဂျီမတ်ကောလိုလိုဒီနေဒီမေလက်တာတိုချေမချေလောနေပကညောပုံမှုကရဟော်တေအဝဲမချေဝါလေချွနေပွာတာမချေလက်တဲ့ကောဖူးတော့ဖူးလေအမီတီတော်တော်ဘာတိဘာအဝဲတိတဖာကချွနေပွာတမီထနေတဲ့ကောဘာတော့လေကိုရစ်ကေကောဗစ်ဒအပူတက်လဲနေပြဟိမူဟိတာအကတန်ပညာလောကတာပုံမှုကရကွာချွနေချေမနေချေကပွားခခရော်ဒင်းနေနော်မနော်အဝဲပဲအဲ့တော့တင်ညာအရောတမီလသူတပိတမဘူးတင်းမီကေတော့တပ်ဖို့လို့ဆူမတကောရမီကေမနော်ဒီတတာရတော့သူတကောတက်ခဲသီဖန်မီယောအိုတော်လေးတိလေတဘလဘလဒတတာရရပွားတဲ့ဦးတတာရရပွားတဲ့နော်ဒီပကတဲ့ကနေပသတိတဦးချင်မတဘလဘလလေပတချေကလို့တော့ပခုနာလေချီလောက်ကောနေတကောရခဲဦးဝဒစီကိုပတိသကောနေကိုအိုဝဒကောမျိုးကပါလေတကချူတကတေလာကဲထော်တဲလနီဂျီလာထလာပုကလအပုကနေကိုအိုဒရချူတကတေလေပတိသိညာပါဘာချန်တဲ့ကောတခဲအဖို့နေနေပမတဲ့နေပတိသကောနော်ကြီးအာတကိနေမိဒါလေပတိသကောကဒဲကဒဲလေကေကောကြီးရပါသိညာဥဖဲနေတကဥဖဲနေတကပမနေကနော်ကြီးအာတကိနေမိဒါလေပတိသကောတိရဖကဒဲကဒဲမချေလောက်တာကြနေကိုရတကိတနော်နော်ဒမဲလေပတဟူတကေမဲခမရလေတအပတော်တဒူရပါကြောဘခွာမြာကဲသာကြလေဟုတ်တယ်နော်နော်ဖလာဒီတော့လေဒီပတလိုပါလေကတူချမချွာပတီတကိုသေပါနော်ကိနေဒီတော့ပတဲကိုတာတော့နေအဆွတ်ဟဲကြနေပါနေအဝဲနေမစ်ကိုတာခါလေပတာတာရတော့ပါခါလောတတာနာကေပတတဲလာအဲပါမတတာရခါလေဒီတော့ပတမုန်နေတလောနေအတလေသာကြနေဦးဝဲသေစိကိုခေါ်လေပွာတနော်နော်ပစင်ညာကလေခိနေဦးဖဲနေဦးတဂျီတဘူဝဲတာလောပဲနေဘာချနာကလေပတခိရဘောနေအဝဲဖလာခွေးပါကြနေဦးစိကိုတော့မင်းမဲလေပတာ
छोटे तारा की छोटा की चाटा तारा को हरे पेमेंट हरे ताऊसा आमी हरे तेज़ वैसे जो डे पकमला जो छोटे मास्टर बाग सौदालों में ऐसा सेवर बनना के लिए पढ़ना नॉलेज ताऊसा आमी पाको ऐसा चुम्मो आमी पाको जो जितो बता उगे छोटे पढ़े तनो नॉलेज के केरा बता चुम्मो लगा उबे उठ नॉली अने पेपल वाले टकर Awe bakal le, saya tak guru kerai mana di tak kedua tahun le tak awak ni kasunya tu berat tu error, tidak le tu topa, dah odi le mah, kita sudah biasa no. Pekerja kerja tak guru ni, pemerintah ada pada nona ke ti weda le, me weda pemerintah ti ada guru guru, baca nak kita medin ni ba, di to kedua tahun sunya awak ni, perlu weda le pekerja polis talak ko, to de le kori tu ke ko bede, ke papu mat kora do pua, to le ta papu mat kora do pua pune, allah me olo ke ba, hiku hi pa arah pane betul lo, ba mule, ta papu mat kora mer uba hodu petagi ci baca ku ucal le, ta le pekerja magi thode petisinya ba, ku u aku dan di to kedua tahun awak ni lo pakai nyopu adi agak lo aku dorbi lo kori tu ke papa muba dami lo ke tata wakapu mikro kuna tasa kro kuna KSNG kuna kele di ni tu pakai nyopu lo rala lo kau dorbi dorbi tiap ni pecemula lo kecek lo papa mat kau dah boleh tadu lo lo pakai nyopu cerita guru dah cotoi ke pasti tiap ya kau lulu dole pakai nyopu cerita guru tadu lo kacunya ni puwe ni puwe si kau tak penyu tak mimo udah si kau tak usah mikir lo kene lo cilok kau bone tak cuita memi upah cami lo pelon ni tak pesu ke pelarang mewi ni, pengen juga cerita guru tirpai ni, peti tu kolo, aju kita kok kita tirpai agan ni, pula kita pengen le pegu dua orang ada tamu lima puah, lewe tirpai tak umur kacunya, tak luar satu mu agan, tak dua tol le, nak cerita kau dah kebab pelu ni agan ni, pula kita pengen kita mula le pegu mata de mimi de kaka, le tirpai kau bu, kita tirpai pula kita mimo jo, kita cuma jo, nak kita pegu mata menu ada, akhir kalau tirpai cek ada ni, temel le peti tu kau ada dek Wah adi agak kelir deh bah, kurang berpagar deh ni deh bah. Di soalnya betapa nyonya ni kekaito, ketiutah kan deh perlu pengen nyopo agak tapa pun mati kalau pengen nyoga cerita guru tak gicu tak kita berucunya perlu le pak agak ke papa pun mati kalau deh bah. Wah tengok kalau ikut doni bah, wajah tak cut we macam awak doni awet apa pun awak dah mendarat di sini pak ulam ni dah. Hm awet apa tu ketiutah ni mati dia kesian lah kan ni. Mereka beli tangan ni arido kedai lepak pasti nyawa loti lah mo. Tapi tu boleh lah tadah nono de curi kor kor mer kor udadu no. Nak ini pukul macam baca ni macam de net tu keluar bah. Bemehi curi kor kor mer kor curi kor lah de nogi ale buka pergi bahar curi bah. Buaya kencing ke cerita kita ada ter betul ni. Kebab mi berapa le apa tu tu le kencing meklik itu hago ado meklik itu ni awet panen tercinta nace deh bah. Awet panen cila lah per tercium lagi ja lucium lagi ja. Awet ni lo lo kenyang kecetak guru ada cutway asal buli do pada mekli kita ni gila baca nak aju kita ni bad dunia kita ni dah hita pada tercela je ba ni awak ni lo lo kecetak guru ada cutway buli do amekli ge aju kita ge baca nak lak kok kita garu na do kok kita ni bad dunia kita pada hagoli hati tercela ba awak ni me pada lota macam lo do amekli kita ni ge aju kita ge kok kita ge baca nak ge bad do ba lihat Kau pelajar ni hodin ni leba, abang ni nula lagi nyoga cerita guru rasa tuh macam apa? Aci ke kau ke baca nak ke aku amuk aku leba dulu kuno tu nasi nasi leba tu YouTube pelajar tu nol mitol minyak siapa? Eh pasti apa ni? Mereka le anu lah mereka lagi nyoga cerita guru rasa tuh macam apa? Abang ni tapi tahu abang ni udah apa le? Terus tahu ni nak kita ni mereka apa? Apa tahu sih depan ni? Aku rasa abang ni tu mereka kemula mereka memang le tak marah kalau pakai luka tu lalam. Pukul macam kelir lah kalau le pergi baca dia pun macam cora pelajar aci kita kau dah luta macam aduk dan nak dalam macam lo tadi si lepas apa tu di jepap lam kuat tu ni kena sekuat tu si kalau tu kena per tu kita kena per si kalau perlu kritinya betul paham tak boleh awal lagi kita ada mana kalau yang tiga nak dapat apa akal dah tahu ni ada ten dah tahu ni ada hidup sinya aku gani ni otir mimpiya je ada hidup sinya arah pergi nyopul lo tahu kau tu dah lihat cikot b dah b mega tu tu cahlo tadi toro tu toro mega mal mesti mebane beda lah betul paham ni ke donu dona dah ke tu kopa tadi kau dah pecut pergi dah per Tumiti bo pukal hilat alat apa cewa putih depan agan ini. Belum balik buangnya pula talo atau loko abi. Belum balik ke papu marco atau talo tagi wanita beli.